भिडियोटी केवल मनोरंजन भित्तिक एथरे कोनोसी जाति धर्म किंवा कोनोसी ठाकुर को नै आक्षेप करा जाय नै या समाज रे घटुआ केते बडी अभाग्य लोक मानको बाटू आनिया पई गोटे छोटिया प्रयास एथि मध्ये हमर गणेश पूजा संपूर्ण होई सारिछि किंतु गणेश पूजा रे कोन घटिछि आसंतु वीडियो माध्यम रे देखिबा। तुझे देखा तो ये जाना सनम प्यार इलोमा मोबाइल की मंतर कला कारीगरी साबेनी लोके कहउछंती मुकोटे पागल आमो साईर पूजा सेवा धड़िया पोष पड़े बाहन छु कथा नुआ आम साईर गणेश पूजा कथा कहूली आम साईर गणेश पूजा केमी देला सेटा तो समस्त देखिछो। अच्छा तमे माने भी देखिछो गार मुंडी मुरगुंडी गार पिल्ली मुरगुंडी भी देखिछो असला गार अंडरा माई पे भी देखी आर वर्ष तो सब ठीक मार आड़ू कथा टिके संभाली की कहता एई वर्ष आम साई भाई गोटे 17 फुट गोटे मूर्ति आसीबो डीजे आसीबो आ भलो डेकोरेशन देबी हबो किछु नहले भी लास्ट गोटे हम जति पैसा पैसा बळी कि लास्ट गोटे भूतरी करता बहन चोद अबे साले घरे घरे चांदा पकेदा केतरा ना जानछती बेसी नहीं 499 टका लखे पकेले हेई जो 499 टका आम घरे एते क्या रे भिक मंगिया तमे गणेश पूजा करो कि न करो होउजी कि ए बस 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 अम्मा बहन पे आ जाऊंगा मैं इनकी 499 टका दी राती रे पी देबा ए बस मधुआ मधुआ किंतु आम सारे वर्ष गणेश पूजा किछि अलगा प्रकार रे अलगा प्रकार अरे ए वर्ष हबा तो पूजा ससुर पुआ माने ढाल कथा बुझी पानो मु कहूची ए वर्ष गणेश पूजा हबो कि नहीं यस और नो यस वाह हां एई कार्य रे विलंब करिया कथा नहीं जेते जाले भी एटा हम साइरे गोटे कलंकर कथा सॉरी सॉरी मोर गोटे कथाटे अरे सोला जबरा आउ बाबा बड़ लडू आनी गोटे रखिया
କିଛି ନାହିଁ କାଲି ଚାଲ ଯିବା ସମସ୍ତେ ବାଉଁଶ ଆଣିବା। अबे साले ଏ ବାପା ଜାବୁରା ଶୁଣିଲୁ ଟିକେ ଖରା ତ ହଉନି ସକାଳେ ପାଗଟା ବର୍ଷା ତ ବି ହଉନି କାଇଁ ସେ ବାୟ ଲୋକଟା ପାଇଁ ଛତା ଧରିକି କହିଲୁ। अरे बापा बासु सुनु काले जति वर्षटा अरे बापा बासु तू जानी गाधेले मु ए केते काम ये चलो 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 ओ मु चलले ଗନ୍ଧେଇଲା ରେ କଣ ହେଲା ସକାଳୁ ସକାଳୁ ଗୋଟେ କାମ ଧନ୍ଦା ତମର କିଛି ନାହିଁ ରେ ଚାଲ ଚାଲ ମୁଁ ଯାଉଛି ଚାଲ ଏ ଆଇଲା ରେ ଆଇଲା ଇଏ 11 ବର୍ଷ ହେଲା ଲଡୁ ଚୋରି କରିବନି ଆହୁରି ହାଉଲେ अबे साले আমাকে আইলে আসলো তো চলো চলো আসলো বসো চলো वाह क्या सीन है। ଗନ୍ଧେଇଲା ରେ ସାର୍ କିଏ ହଗିଦେଲା ଗୋଟେ କି ଗନ୍ଧେଇଲେ ରେ ଗନ୍ଧେଇଲା ରେ ନାଇଁ ତ ଏ କାହିଁରେ ତୁ ଗୋଟା ଦେଖେଇଲୁ ଇଏ ଚକୁଡି ଦେଇଛି ନା तेरी झलक शर्फी श्रीवल्ली नैना मदक बर्फी तेरी झलक। କିଛି ଦିନ ପରେ ତୁ ସକାଳୁ ପୂଜା ହେଇନି ନା କଣ ଶୋଇଛି ନା କଣ रे କଣ ଶୋଇଛି ତାହେଲେ ଯାଇ ପୂଜା କରିବେନି ଆରେ ଏଇଟା 17 ଫୁଟର ମୂର୍ତ୍ତି 17 ଇଞ୍ଚ ହବନି ବାସୁ କୁଆଡେ ଗଲା ବାସୁ ଉଡୁ ବାସୁ ଉଡୁ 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 ବାସୁ ଉଡୁ ଉଡୁ ସବୁ ପଇସା କୁଆଡେ ସବୁ ପଇସା କୁଆଡେ ନେଲୁ ଏଇଟା 17 ଫୁଟର ମୂର୍ତ୍ତି 17 ଇଞ୍ଚ ସେଟା କାଢିବ ଏଇଟା 17 ଫୁଟ ହବନି ଏଇଟା साले ଦେଖ ଏଇଟା କଣ 17 ଫୁଟ ଏଇଟା 17 ଫୁଟ ଏଇ ଦେଖ ନିଜର ନା ପର କିଛି ନୁହେଁ ମୁଁ କାହାର ରହିବାକୁ ନାହିଁ ଖଣ୍ଡେ ନିଜା ନିଜା ରାତି ମୁଁ ମୋ ସାଥୀ ବୋତଲ ସରିବନି ଆଜି ସାରା ରାତି ପାଟି ଚାକନା ବାକନା ରେଡି ଆଜି ଚିକେନ ଆଚରା ଗାଇ ଶୀଘ୍ର ଗାଇ ନିଜା ନିଜା ରାତି ମୁଁ ମୋ ସାଥୀ ବୋତଲ ସରିବନି ଆଜି ସାରା ରାତି ପାଟି ଚାକନା ବାକନା ରେଡି ଆଜି ଚିକେନ କଷା ମଧୁଆ ମଧୁଆ ମଧୁଆ। अरे
ସିଗରେଟ ଦିଅରେ। ଚାଖା କୁଆଗଲା ସେ ସବୁ ଖାଇଦେବ ନା କଣ? ଆଉ ଶହେ ପକେଇଥାନ୍ତେ ହେଲେ ଟିକେ ଭଲ ହେଇଥାନ୍ତା। ରହିବାକୁ ନାହିଁ ଖଣ୍ଡେ ଘର ଦୁଆର ହେଲା ଛାଡ। ଆସୁ ଡେକୋରେସନ କାମଟା ଟିକେ କର, ବିଳମ୍ବ ହେଲାଣି, ଆମେ ଆସୁଛୁ। पकड़ मारो जो पकड़ पकड़ ले पहन के लौड़े रुक तेरी बहन। ଜୟଦେବ ଜୟଦେବ ଆରେ ଶ୍ୱଶୁର ପୁଅ, ଆମେ ଥାଉ ଥାଉ ତୁ ଖାଇଦବୁ। ଭାଇ କ୍ଷମା କରିଦିଅ। ଚୋର ତୁ ନଡୁ ଚୋରି କରୁଛୁ, ରାତି ଅଧରେ ଆସିକି କ୍ଷମା କରିବୁ। କ୍ଷମା କରିଦିଅ। କିଛି ବର୍ଷ ପରେ ଚୋର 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 ଲାଇଟ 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 ଦ ନେକ୍ସଟ ଡେ ସବୁ ବର୍ଷ ନଡୁ ଖାଇ ଦଉଛନ୍ତି ନାଇଁ, ତ ଶଳା ଦେଖିଆ ଆଉ ଏ ବର୍ଷ କେମିତି ଖାଇଦେବେ ଆଉ। ସବୁ ବର୍ଷ ଖାଇ ଦଉଛନ୍ତି ନାଇଁ, ବିଷ ମିଶେଇ ଦେଇଛି। ଯିଏ ଚୋରି କରି ଖାଇବ ଶଳା ମରିବ। ତମେ ଠିକ କଥା କହୁଛ। ପୂଜା କରିବା ଗୋଟେ ଏ ଶ୍ୱଶୁର ଖାଇ ଦେଇଛି ବୋଧେ। ଏହା ଏକ ସତ୍ୟ ଘଟଣା ଉପରେ ଆଧାରିତ। ଏହି ଭିଡିଓଟି ଆମେ କମେଡି ମାଧ୍ୟମରେ ଜଣାଇଛୁ ଯେ ସାମାନ୍ୟ ଏକ ଲଡୁ ପାଇଁ କାହାର ଜୀବନ ଚାଲି ଯାଇପାରେ। ଦୟାକରି ଏଭଳିଆ ପଦକ୍ଷେପ କେହି ନିଅନ୍ତୁ ନାହିଁ। ନମସ୍କାର ଦର୍ଶକ ବନ୍ଧୁ, ଜୟ ଜଗନ୍ନାଥ। ଆପଣ ମାନଙ୍କୁ ଯଦି ଆମର এই ভিডিওটি ଭଲ ଲାଗିଛି ତାହେଲେ ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ ଆଉ ସେୟାର ମଧ୍ୟ କରନ୍ତୁ। ଯଦି ଏ ଭିଡିଓଟି ଆପଣଙ୍କୁ କୁତୁକୁତିଆ ଲାଗିଛି ତାହେଲେ ଚ୍ୟାନେଲଟାକୁ ଆମର ସବସ୍କ୍ରାଇବ କରିଦିଅନ୍ତୁ ଆଉ ପାଖରେ ଥିବା ଘଣ୍ଟିଟାକୁ ଦବାଇ ଦିଅନ୍ତୁ। ମୋର କଣ ବଜାଉଛ, ସେଇଠି ବଜାଉନ।